ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງສູ່ທຸກຄົນ ທັງຝັ່ງໄທຝັ່ງລາວເດີພີ່ນ້ອງເດີ. ສຳລັບນີ້ເນາະ ບ່າວກ້ອງນະ ພີ່ນ້ອງເອີຍ ກາຍເປັນຄົນທີ່ອິດສາສາຍບຸນທີ່ເຂົາລ່ຳເຂົາລວຍ ອິດສາແຮງອີ່ຫຼີເນາະ. ເປັນຫຍັງເຂົາຄືລ່ຳຄືລວຍແທ້ ເຮັດບໍ່ໄດ້ຄືເຂົາພີ່ນ້ອງເອີຍ. ບ່າວກ້ອງເລີຍອິດສາ ເລີຍອອກມາເວົ້າມາວ່າເນາະ. ນີ້ຄືຄວາມຄິດຂອງຄົນບາງຄົນທີ່ຄິດວ່າບ່າວກ້ອງນະໄປພາດພິງເຖິງຄົນທີ່ເຂົາມັກ ກະບໍ່ເປັນຫຍັງເນາະ. ແຕ່ວ່າບ່າວກ້ອງເວົ້າຕະຫຼອດເນາະ ເວົ້າທຸກຄລິບເລີຍເນາະ. ອັນນີ້ກໍບໍ່ໄດ້ຢາກມາເວົ້າອີ່ຫຍັງມາກມາຍດອກ ແຕ່ຈະມາອະທິບາຍໃຫ້ຟັງເນາະ. ບ່າວກ້ອງເວົ້າເລື່ອງຄວາມທີ່ໂປ່ງໃສຂອງສາຍບຸນເນາະ ຄວາມທີ່ບໍ່ໂປ່ງໃສຂອງສາຍບຸນ ແລ້ວກະຢາກໃຫ້ແນະນຳພໍ່ແມ່ພີ່ນ້ອງໃຫ້ບໍລິຈາກເນາະ ຖືກບ່ອນຖືກທີ່ ຕົງໄປຕົງມາເນາະ. ບໍ່ແມ່ນວ່າໄປພາດພິງວ່າຜູ້ນັ້ນຜູ້ນີ້ບໍ່ດີເນາະ. ຄົນທີ່ເຂົາເຈົ້າເບິ່ງ ເຂົາເຈົ້າຮູ້ດີວ່າຜູ້ນັ້ນຜູ້ນີ້ບໍ່ດີ. ບ່າວກ້ອງບໍ່ຕ້ອງໄປຕັດສິນດອກວ່າຜູ້ນັ້ນຜູ້ນີ້ບໍ່ດີ. ແຄ່ບ່າວກ້ອງມາເວົ້າຄ່າວໆເນາະ ເລື່ອງລາວເປັນໄປເປັນມາໃນປັດຈຸບັນນີ້ ມັນເກີດຫຍັງຂຶ້ນ ແລ້ວພວກເຈົ້າເວົ້າວ່າມັນເກີດຫຍັງຂຶ້ນ ມາໃຫ້ຄວາມຄິດເຫັນນຳກັນເນາະ ທີ່ແຕກຕ່າງກັນເນາະ. ແຕ່ວ່າບ່າວກ້ອງກະມີຄວາມຄິດແບບນີ້ແຫຼະ ອິດສາເຂົາແຮງເນາະ. ເຂົາເຮັດຈັ່ງໃດຄືໄດ້ລົດໄດ້ເຮືອ ມີບ້ານຫຼັງບັກໃຫຍ່ເນາະ. ຄືວ່າເຮັດຄລິບກະເຮັດຄືກັນຢູ່ ແຕ່ວ່າຍອດວິວກະ ເຂົາກະແຕກຕ່າງຢູ່ດອກ ແຕ່ວ່າມັນຊິໄດ້ໜ້ອຍໄດ້ຫຼາຍສ່ຳໃດນະ ເຮົາກະບໍ່ຮູ້ຄືກັນເນາະ. ມັນສາມາດເຮັດຄລິບ 2-3 ເດືອນໄດ້ລົດວີໂກ້ພຸ້ນບໍ່ເນາະ ເຮົາບໍ່ຮູ້ເນາະ. ແຄ່ເຮົາມາເວົ້າສູ່ກັນຟັງວ່າມັນເປັນໄປໄດ້ບໍ່ເນາະ ຖ້າວ່າເຮັດຄລິບ 2-3 ເດືອນວ່າສາມາດອອກລົດວີໂກ້ຊື້ເງິນສົດເລີຍນີ້ ສາມາດບໍ່ເນາະ ມັນເຮັດໄດ້ບໍ່ເນາະ. ສຳລັບເວລາ 3-4 ເດືອນເນາະ ເວົ້າຈັ່ງຊີ້ຊະ ມັນສາມາດເຮັດໄດ້ບໍ່ເນາະ. ແຕ່ວ່າຄົນທີ່ເຂົາເຈົ້າມີປະສົບຄວາມສຳເລັດ ເຂົາເຈົ້າກໍໜ້າຊິເຮັດໄດ້ເນາະພີ່ນ້ອງເນາະ. ແຕ່ວ່າບ່າວກ້ອງບໍ່ໄດ້ເຄີຍວ່າພາດພິງວ່າຜູ້ນັ້ນຜູ້ນີ້ເນາະ ຕ້ອງໃຫ້ຄວາມເປັນທຳກັນແດ່ຈັກໜ່ອຍເນາະ. ບໍ່ໄດ້ພາດພິງ ບໍ່ໄດ້ຢາກປະທະປານນັ້ນຫັ້ນນະ ແຄ່ຢາກມາເວົ້າໃນຄວາມເປັນຈິງ ການເປັນຢູ່ໃນປັດຈຸບັນນີ້ ທີ່ເຮົາເຫັນແມ່ນບໍ່ ພໍ່ແມ່ພີ່ນ້ອງຄົນໄທສາຍບຸນເນາະ ຫຼາຍໆຄົນເຂົາເຈົ້າຮູ້ຢູ່ແລ້ວເນາະ ວ່າຜູ້ໃດເປັນແນວໃດເນາະ ແມ່ນບໍ່ແລະ. ເຮົາບໍ່ຈຳເປັນດອກ ບ່າວກ້ອງກໍບໍ່ແມ່ນວ່າຊິໄປອິດສາເພິ່ນ ຄົນທີ່ເພິ່ນຊ່ອຍຈິງໆ ກໍມີຄົນທີ່ເພິ່ນຊັດເຈນ ຕົງໄປຕົງມາ ນຳສະເໜີເລື່ອງລາວເປັນຄວາມຈິງ ກໍຫຼາຍຄົນເນາະ. ຄົນທີ່ບໍ່ດີ ບ່າວກ້ອງເວົ້ານະ ຄົນທີ່ບໍ່ດີ ຄົນທີ່ປາກເວົ້າແນວໜຶ່ງ ແຕ່ວ່າລັບຫຼັງນະ ມັນຈະເວົ້າອີກແນວໜຶ່ງຫັ້ນນະ ແລ້ວຕໍ່ໜ້ານຳສະເໜີແນວນີ້ ແຕ່ວ່າລັບຫຼັງກໍອີກຢ່າງໜຶ່ງຫັ້ນນະ. ບ່າວກ້ອງເວົ້າຄົນຈຳພວກນີ້ນະ ບໍ່ໄດ້ແມ່ນເວົ້າຈຳພວກທີ່ແບບເພິ່ນເຮັດດີ ແລ້ວເຮົາໄປໃສ່ຮ້າຍປ້າຍສີເພິ່ນ ແລ້ວໄປວ່າ ເຮົາເວົ້າຈັ່ງຊັ້ນຈັ່ງຊີ້ ໄປພາດພິງເພິ່ນ ບ່າວກ້ອງບໍ່ເຄີຍເນາະ. ຄົນດີກໍຄືຍ້ອງເນາະ ພີ່ນ້ອງເນາະ. ຄົນດີກໍຄືຊຸກຍູ້ ບ້ານເຮົາຄືຊຸກຍູ້ເດ້ ຕ້ອງເວົ້າວ່າຈັ່ງຊີ້ ບ້ານເຮົານະຊຸກຍູ້ ຕ້ອງຊຸກຍູ້ ຄົນດີຕ້ອງຊຸກຍູ້. ຄົນດີຄົນບໍ່ດີນະ ພໍ່ແມ່ພີ່ນ້ອງຄົນທີ່ເພິ່ນຊ່ວຍເຫຼືອນະ ເພິ່ນເບິ່ງອອກ ເພິ່ນແຍກແຍະອອກເນາະ. ບໍ່ຈຳເປັນຕ້ອງວ່າຄົນດຽວຈະໄປໃສ່ຮ້າຍປ້າຍສີຄົນໄດ້ເນາະ ມັນບໍ່ໄດ້ເນາະ. ນອກຈາກຄົນທີ່ຈະ ຫຼາຍໆຄົນເຂົາເຈົ້າພິຈາລະນາເບິ່ງວ່າເປັນແນວໃດເນາະ ພີ່ນ້ອງເນາະ. ໃຫ້ຊາວບ້ານຊາວເມືອງເຂົາເຈົ້າພິຈາລະນາເບິ່ງຄົນດີບໍ່ດີ. ບ່າວກ້ອງກໍບໍ່ໄປຕັດສິນຜູ້ໃດວ່າຜູ້ນັ້ນຜູ້ນີ້ບໍ່ດີ ບໍ່ເຄີຍພາດພິງຜູ້ນັ້ນຜູ້ນີ້ເນາະ. ມີແຕ່ເວົ້າເລື່ອງລາວ ຜູ້ນັ້ນນີ້ຜູ້ນີ້ດີ ຈັ່ງຊັ້ນຈັ່ງຊີ້ ຫຼືວ່າມັນມີໄດ໋ ຈຳພວກສາຍບຸນທີ່ແບບບ່າວກ້ອງເຄີຍກ່າວອອກມານະ ຄືວ່າຄົນທີ່ເຂົາຄົດເຂົາໂກງນະນະ ມັນມີໄດ໋ ພີ່ນ້ອງໄດ້ຕິດຕາມເບິ່ງບໍ່? ຖ້າວ່າຄົນໄດ້ຕິດຕາມຊ່ວງຫຼັງໆ 2-3 ເດືອນນີ້ອາດຊິບໍ່ຮູ້ ມັນຕ້ອງຖອຍໄປອີກ 3-4 ເດືອນຫຼັງພຸ້ນ ປະມານເດືອນ ຊ່ວງປະມານແຖວປີໃໝ່ນີ້ແຫຼະເນາະ ຊ່ວງນັ້ນ ເດືອນ 1 ເດືອນ 2 ໃນຊ່ວງນັ້ນນະ ມັນຈະຢູ່ໃນຈຸດໆນັ້ນນະ ເຫດການນະ. ພີ່ນ້ອງຍ້ອນໄປເບິ່ງກໍໄດ້ວ່າການທຸດຈະລິດຂອງສາຍບຸນຂອງຈຳພວກໜຶ່ງເນາະ ເວົ້າຈັ່ງຊີ້ຊະ ບໍ່ໄດ້ເອີ່ຍໃສ່ໃຜເນາະ ພີ່ນ້ອງເນາະ. ແລ້ວແຕ່ພີ່ນ້ອງຈະໄປຄົ້ນຫາ ເພາະວ່າເຮົາເວົ້າໄປ ເຮົາກໍຊິຜິດໃຈເພິ່ນເນາະ. ແຕ່ເຮົາເວົ້າໃນຄວາມທີ່ແຕກຕ່າງກັນ ຢາກໃຫ້ພໍ່ແມ່ພີ່ນ້ອງເພິ່ນເລືອກເນາະ ບໍລິຈາກຄົນທີ່ເພິ່ນຊ່ວຍເຫຼືອຈິງໆເນາະ. ຄົນທີ່ເພິ່ນເດີນສາຍຈິງໆ ຄົນທີ່ເພິ່ນເອົາຈິດເອົາໃຈຊ່ວຍເຫຼືອ ຢາກໃຫ້ຄົນລາວມີຢູ່ມີກິນຈິງໆເນາະ. ໃນຈຸດໆນີ້ເຮົາມາເວົ້າສູ່ກັນຟັງ. ແຕ່ເວົ້າເລື່ອງຄວາມອິດສານະ ບ່າວກ້ອງບໍ່ອິດສາ ຢາກໃຫ້ເພິ່ນຮັ່ງເພິ່ນມີເລີຍເນາະ. ໃຫ້ເພິ່ນຮັ່ງເພິ່ນມີເລີຍ ຄົນທີ່ດີໆນະ ຄົນທີ່ດີໆ ໃຫ້ເພິ່ນຮັ່ງເພິ່ນມີ ໃ ໃຫ້ເພິ່ນຊ່ອຍຊຸກຍູ້ຄົນທີ່ຕົກທຸກໄດ້ຍາກ ໃຫ້ເພິ່ນ ຄົນທີ່ທຸກໄດ້ຍາກໄດ້ຢູ່ໄດ້ກິນນຳເພິ່ນນີ້ພີ່ນ້ອງ. ຄົນດີໆນະ ໃຜຊິບໍ່ຢາກໃຫ້ຮັ່ງໃຫ້ມີແມ່ນບໍ່? ມີຫຼາຍໆຄົນເຂົາເຈົ້າກໍເປັນຄຳດຽວຄືບ່າວກ້ອງເວົ້ານີ້ ຢາກໃຫ້ຮັ່ງໃຫ້ມີ ຢາກໃຫ້ຄົນນະແບບລ່ຳໃຫ້ລວຍ ແລ້ວໄປຊ່ອຍຜູ້ຕົກທຸກໄດ້ຍາກ ໃຫ້ໄປເປີດທາງ ໃຫ້ທຳມາຫາກິນໃຫ້ເຂົາເນາະ. ບາງຄົນຊຸກຍູ້ໄດ້ເດ້ພີ່ນ້ອງເອີຍ ບາງຄົນເຂົາລ່ຳເຂົາລວຍນະ ບາງຄົນເຫັນບໍ່ ໂຮງຈັກໂຮງງານກໍຍ້ອນວ່າຄົນລ່ຳຄົນລວຍແມ່ນບໍ່ເປີດນະ ແມ່ນບໍ່? ຄົນລາວກໍໄດ້ໄປເຮັດງານ ເຮັດໃນຫັ້ນນະ ກໍໄດ້ມີລາຍໄດ້ບັດຕານີ້ ແມ່ນບໍ່ລະ? ມັນກໍຢູ່ໃນຈຸດນັ້ນນະພີ່ນ້ອງ. ຖ້າວ່າຄົນຮັ່ງຄົນມີ ຖ້າວ່າສາຍບຸນເນາະ ທີ່ເຂົາເຈົ້າຮັ່ງເຂົາມີ ເຂົາເຈົ້າຊ່ອຍໄດ້ເນາະ ຖືວ່າຄົນມາບໍລິຈາກກໍບໍລິຈາກຊື່ຕົງເນາະ ບໍ່ຄົດບໍ່ໂກງບໍ່ງໍເນາະ. ບໍ່ແມ່ນວ່າຊິຕື່ນເງິນ ເຫັນເງິນຫຼາຍແລ້ວຊິຕື່ນເງິນ ຫຼົງລະເລີງກັບເງິນກັບຄຳ ເອົາເງິນເຂົາມາເປັນເງິນໂຕຂອງກໍບໍ່ໄດ້ເດ້ພີ່ນ້ອງເອີຍເນາະ. ອັນນີ້ແຄ່ເວົ້າຄ່າວໆ ເວົ້າສົມມຸດ ເວົ້າໃຫ້ພີ່ນ້ອງຟັງຊື່ໆເນາະ. ຄົນທີ່ເພິ່ນເຂົ້າໃຈ ເພິ່ນກໍເຂົ້າໃຈເລື່ອງລາວເລື່ອງນີ້ ມັນບໍ່ມີດອກຄົນຄົດຄົນໂກງ ບາງຄົນກໍວ່າເນາະ ແຕ່ວ່າເຮົາກໍບໍ່ຮູ້ດອກວ່າຄົນຄົດຄົນໂກງນີ້ມີຜູ້ໃດແດ່. ມີແຕ່ເຮົາເວົ້າມັນຕ້ອງມີເນາະ ມີແຕ່ເຮົາເວົ້າມັນຕ້ອງມີ ຄົນທີ່ຊິເຂົ້າຕິດຕາມເບິ່ງນະມັນມີພີ່ນ້ອງ. ແຕ່ວ່າຄົນຕິດຕາມມາຫວ່າງຫັ້ນນະ ອາດຊິວ່າເຮົາໃສ່ຮ້າຍປ້າຍສີເຂົາເນາະ ແຕ່ວ່າບ່າວກ້ອງບໍ່ເຄີຍໃສ່ຮ້າຍປ້າຍສີດອກ ແຄ່ເວົ້າຄ່າວໆ ບໍ່ໄດ້ໄປພາດພິງໃສ່ເຂົາ. ອັນຊິເອົາຜິດກັນມັນຄົງຊິບໍ່ໄດ້ຕິເນາະ ເຮົາບໍ່ໄດ້ໄປກ່າວພາດພິງເຂົາ ຜູ້ໃດດີກໍວ່າດີເນາະ. ແມ່ນບໍ່ແຫຼະພີ່ນ້ອງ? ຄົນເຮົາມີຫູມີຕາ ຟັງເອົາເບິ່ງເອົາ ແມ່ນບໍ່ແຫຼະ? ຜູ້ໃດເວົ້າດີບໍ່ດີ ແມ່ນບໍ່ພີ່ນ້ອງ? ຄືບ່າວກ້ອງກໍບໍ່ຮູ້ວ່າຊິມີຈຸດຢືນແນວໃດ ແມ່ນບໍ່ແຫຼະ? ຫຼາຍໆຄົນວ່າ ຄືບໍ່ມີຈຸດຢືນຂອງເຈົ້າຂອງ ຄືໄປພາດໄປພິງ ໄປຫາຍອດວິວນຳເຂົານີ້ແຫຼະນີ້. ຈຸດຢືນບ່າວກ້ອງກໍສ່ຳນີ້ແຫຼະພີ່ນ້ອງເອີຍ. ວິຖີຊີວິດແຕ່ລະມື້ນີ້ກໍໄປແນວນີ້ແຫຼະພີ່ນ້ອງ. ເຮັດໄປນີ້ແຫຼະ ເຮັດຈັ່ງໃດຊະພີ່ນ້ອງເອີຍ. ເຮົາກໍຄົນຄົນໜຶ່ງເນາະ ແຕ່ວ່າກໍມີຄວາມຄິດທີ່ຢາກມາເວົ້າສູ່ພີ່ນ້ອງເພິ່ນຟັງນີ້ແຫຼະເນາະ. ເຮັດຈັ່ງໃດຊະ ເລື່ອງທີ່ມັນເປັນຄວາມຈິງກໍຢາກໃຫ້ເພິ່ນຮູ້ ຢາກໃຫ້ມັນໂປ່ງມັນໃສ ເພື່ອໃນອະນາຄົດບ້ານເມືອງຂອງເຮົາມັນເປີດກວ້າງຂຶ້ນໄດ໋ເນາະ. ການຕວດສອບຕ່າງໆນານາ ການຄົດການໂກງມັນຊິຍາກຂຶ້ນໄດ໋ ບັດຕານີ້ເຮົາມາເວົ້າສູ່ກັນຟັງ. ລາງເທື່ອຄົດໂກງໄປເລື້ອຍໆ ເລື້ອຍໆ ບັດຕານີ້ເຈົ້າໜ້າທີ່ເພິ່ນຕວດຮູ້ ເພິ່ນເຫັນການໝູນວຽນຂອງເງິນມັນຜິດແປກ ວ່າມັນມີການຊ່ວຍເຫຼືອຈິງໆບໍ່ ສົມມຸດເນາະ ສົມມຸດເພິ່ນຕວດເນາະ ສົມມຸດເພິ່ນຕວດ ເພິ່ນກໍໄປຄົ້ນໄປຫາເບິ່ງ ການຊ່ວຍເຫຼືອວ່າມັນຊ່ວຍເຫຼືອຈິງໆບໍ່ຫັ້ນນະ. ສົມມຸດເຂົາເຈົ້າເອົາຈິງໆ ມັນກໍຊິເປັນລັກສະນະແບບນີ້ຕົວະເນາະ ພີ່ນ້ອງເນາະ ແມ່ນບໍ່ແຫຼະ? ເຂົາເຈົ້າກໍເຮັດບໍ່ຖິ້ມບໍ່ປະແຫຼະເນາະ ວ່າເຈົ້ານີ້ແອບອ້າງມາວ່າເຈົ້າໄປຊ່ອຍບຸກຄົນນີ້ ບຸກຄົນນີ້ ຊ່ອຍເບິດເທົ່ານັ້ນເທົ່ານີ້ເທົ່າໃດ ມາເວົ້າສູ່ຟັງ ມາຈົດລາຍລະອຽດໃຫ້ເບິ່ງດູ. ເຂົາເຈົ້າເວົ້າແນວນີ້ເດ້ພີ່ນ້ອງ ຈະວ່າຈັ່ງໃດຊັ້ນເນາະ. ນີ້ແຫຼະເນາະ ສາຍຊ່ວຍເຫຼືອ ສາຍດີເຮົາກໍວ່າດີ ສາຍບໍ່ດີເຮົາກໍວ່າບໍ່ດີ. ເຮົາເວົ້າຕົງໄປຕົງມາເນາະ ກ່າວໃຫ້ພໍ່ແມ່ພີ່ນ້ອງເພິ່ນຟັງ ບໍ່ແມ່ນວ່າເຮົາຊິ ໝໍນີ້ເຮັດດີກໍວ່າເວົ້າໃຫ້ເຂົາບໍ່ດີ. ອ້າວ ເຮັດຈັ່ງໃດຊະ? ມັນກໍມີລັບລົມຄົມໃນ ຜູ້ດີກໍວ່າດີ ຜູ້ບໍ່ດີກໍວ່າບໍ່ດີຕົວະເນາະ. ເວົ້າຈັ່ງຊີ້ຕົວະເນາະ ພີ່ນ້ອງເນາະ ໃຫ້ນຳສະເໜີຈັ່ງໃດຊະເນາະ. ຜູ້ບໍ່ດີໃຫ້ລາຍງານວ່າ ນຳສະເໜີແບບວ່າ ໂອ້ ຄົນນີ້ໂຄດດີເລີຍວ່າ ທັງທີ່ເຮັດບໍ່ດີ ໃຫ້ນຳສະເໜີແບບຜິດໆເນາະ. ຄືບ່າວກ້ອງເຄີຍກ່າວແຫຼະວ່າຊິບໍ່ນຳສະເໜີແບບເລື່ອງແບບເທັດໆເນາະ. ຄືບ່າວກ້ອງເວົ້າສູ່ພີ່ນ້ອງເພິ່ນຟັງແຫຼະ FC ບ່າວກ້ອງທີ່ເພິ່ນຕິດຕາມຮັບຊົມມາເນາະ ຄືບ່າວກ້ອງຊິບໍ່ເວົ້າເລື່ອງໃນບ້ານໃນເມືອງເຮົາແບບ ຄືເຮົາເຂົ້າໃຈຢູ່ໃນບ້ານໃນເມືອງເຮົານະ ເຮົາເຂົ້າໃຈເລີຍວ່າເພິ່ນບໍ່ຢາກໃຫ້ເວົ້າເລື່ອງບ້ານເມືອງເຈົ້າຂອງ ແຕ່ວ່າເຮົາກໍຍັງເຊີບໆໆໄວ້ ເຮົາບໍ່ເຄີຍເວົ້າບ້ານເມືອງເຈົ້າຂອງເປັນຈັ່ງຊັ້ນຈັ່ງຊີ້ ມີແຕ່ຍ້ອງເອົາ ເຮັດຈັ່ງໃດກໍຊະ ພີ່ນ້ອງເອີຍ. ພີ່ນ້ອງຄົນໄທເພິ່ນກໍເຂົ້າໃຈແຫຼະເນາະ ມີແຕ່ຍ້ອງເອົາບ່າວກ້ອງນະ ເຂົ້າເບິ່ງໂລດ ເລເຮັດຖະໜົນຫົນທາງ ທ່ຽວຖະໜົນຫົນທາງກໍຍ້ອງເອົາ ຈົນຊິໄປບໍ່ໄດ້ກໍຍ້ອງເອົາ ເຮັດຈັ່ງໃດຊະ. ເປັນຫຼຸມເປັນບໍ່ ຂ້ອຍກໍວ່າຫົນທາງລຽບເນາະ ຂ້ອຍກໍລາຍງານນຳສະເໜີແບບນີ້ແຫຼະ ຂ້ອຍກໍໄດ້ ເປັນຫຼຸມເປັນບໍ່ ຂ້ອຍກໍວ່າມັນຫົນທາງລຽບເນາະ. ແມ່ນບໍ່ພີ່ນ້ອງ ໃຫ້ບ່າວກ້ອງນຳສະເໜີແບບນີ້ເນາະ. ນີ້ແຫຼະພີ່ນ້ອງ ຈຸດຢືນຂອງເຮົາມັນຄົນລະຈຸດເນາະ ມັນເລີຍເວົ້າຫຍັງບໍ່ໄດ້ເນາະ. ຄືບ່າວກ້ອງຢາກເວົ້າຄວາມຈິງສູ່ພີ່ນ້ອງເພິ່ນຟັງ ແຕ່ວ່າພີ່ນ້ອງເພິ່ນເຂົ້າໃຈເບິດແລ້ວແຫຼະ ຄວາມຈິງບໍ່ຄວາມຈິງອັນໃດກໍໄດ້ເນາະ ພີ່ນ້ອງເນາະ. ຄົນທີ່ເພິ່ນຕິດຕາມຈິງໆ ເພິ່ນຮູ້ ເຮົາບໍ່ຈຳເປັນຕ້ອງເວົ້າກໍໄດ້ ບາງຄົນເພິ່ນກໍເຂົ້າໃຈເຮົາ ແລະບ້ານເມືອງຂອງເຮົາ ວ່າການ ດູແລ ການປົກຄອງ ການນຳພາ ມັນເປັນຈັ່ງໃດເນາະ ພີ່ນ້ອງເນາະ. ຫຼາຍໆຄົນເພິ່ນກໍຮູ້ຈັກ ເຮົາກໍດີໃຈໃນເລື່ອງລາວເລື່ອງນີ້ເນາະ. ຄືວ່າລ່າສຸດນີ້ເນາະ ບ່າວກ້ອງກໍຊິມາເວົ້າເລື່ອງລາວໂຕນີ້ແຫຼະພີ່ນ້ອງ. ເລື່ອງລາວທີ່ວ່າເຂົາວ່າເຮົາອິດສາ ບໍ່ມີຈຸດຢືນຂອງຕົວເອງເນາະ. ບ່າວກ້ອງບໍ່ເຄີຍອິດສາຜູ້ໃດເນາະ ທຸກຢ່າງຄືຫາດ້ວຍລຳແຂ້ງຕົວເອງເນາະ. ບໍ່ເຄີຍວ່າໄປບັງໄປບຽດຜູ້ໃດເນາະ. ບ່າວກ້ອງຢືນດ້ວຍລຳແຂ້ງຕົວເອງເດີພີ່ນ້ອງເດີ. ຫາເງິນຫາຄຳຊຸມື້ນີ້ ເຮັດທຸກວິທີທາງ ຊິເຮັດຈັ່ງໃດຊິໄດ້ເງິນໄດ້ຄຳເນາະ. ທຸກຍາກປາກໝອງຈັ່ງໃດກໍສູ້ເອົາເນາະ ບໍ່ຢາກໃຫ້ເປັນຂີ້ປາກຄົນເນາະ. ແຕ່ວ່າເຮົາກໍຍັງບໍ່ເຫຼືອເນາະ ເປັນຂີ້ປາກຄົນ. ເອົາ ບໍ່ເປັນຫຍັງພີ່ນ້ອງ ຄົນເຮົາມັນມີຫຼາຍພາກສ່ວນເນາະ ມີຫຼາຍແບບເນາະພີ່ນ້ອງເນາະ. ເອົາ ຂອບໃຈຫຼາຍໆເດີພໍ່ແມ່ພີ່ນ້ອງທັງສອງຝັ່ງໄທລາວ ພີ່ນ້ອງເອີຍ. ຂອບຄຸນຫຼາຍໆທີ່ໃຫ້ການຕິດຕາມຮັບຊົມບ່າວກ້ອງເນາະ. ຖ້າເວົ້າຜິດພາດປະການໃດຕ້ອງຂໍໂທດຂໍອະໄພຫຼາຍໆ ພີ່ນ້ອງເອີຍ. ຄົນເຮົາເນາະ ບາງທີເຮົາກໍມັກບໍ່ຄືກັນເນາະ ບາງທີເຮົາກໍຈະເວົ້າຜິດໃຈແດ່ ຖືກໃຈແດ່ ກໍປະປົນກັນໄປເນາະພີ່ນ້ອງເນາະ. ຄົນເຮົາກໍຄືມັກບໍ່ຄືກັນເນາະພີ່ນ້ອງເນາະ. ຂອບໃຈຫຼາຍໆເດີພີ່ນ້ອງ.